ရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနီႉ 2025 ခုနှစ် နိုဝင်ဘာလာ 28 ရက်နီႉ သောကြာနီႉ ညဇဖား 8 နာရီအချိန်မှာ နရိန္ဒြာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ဟင်က တာဝန်ယူတင်ဆက်ပီးလဝ် ဖြစ်ပါရေ။ ဒေနီႉမှာ နားစွင့်ကြရဖို့ သတင်းတိကရောခါ ကျောက်တော်မြို့နယ်က ကျောင်းဖို့ရော ဗုံးကြဲခံရရေအတွက်နန့် အရပ်သားအမျိုးသမီးချေ ငါးယောက်အပါအဝင် ခုနစ်ယောက် သေဆုံးခရေကေ အချေတိအပါအဝင် 10 ယောက် ဒဏ်ရာရလဟာရေ ဆိုရေသတင်း။ ကျောက်ဖြူမှာ အကြမ်းဖက်စစ်တပ် ပိုက်ခက်စော်တိကြောင့် ပိတ်မိနီရေ အရပ်သားတိကို AA က ကယ်ထုတ်နီရေ ဆိုရေသတင်းနန့် ပဇီရောမှာ နှစ်ဖက်တိုက်ပွဲ ဆက်လက်ပြင်းထန်နီရေကေ နေရီကန်စခန်းကို လေကြောင်းကနေ လေးရက်ဆက်တိုက် ခဲယမ်းနန့် စားနပ်ရိက္ခာ အထုပ်တိ လာချပီးစော်မှာ တချို့ပစ္စည်းတိကို AA က ရရှိခရေ ဆိုရေသတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ အာရက္ခတပ်တော် AA ထိန်းချုပ်ထားရေ ကျောက်တော်မြို့နယ်က ကျောင်းဖို့ကျေးရွာကို ဒေနီႉ မိုးထသားက မြန်မာလေတပ်က ဂျက်တိုက်လေယာဉ်နန့် ဗုံးကြဲခရေအတွက်နန့် အရပ်သားအမျိုးသမီးချေ ငါးယောက်အပါအဝင် ခုနစ်ယောက် သေဆုံးခရေကေ အချေတိအပါအဝင် 10 ယောက် ဒဏ်ရာရလဟာပနာ အိမ်လေးဆောင် ပျက်စီးလဟာရေလို့ သိရပါရေ။ အဂုသေဆုံးမှုသတင်းကို AA နန့် နီးစပ်ရေ မြေပြင်သတင်းအမိုက် တစ်ယောက်ဘက်ကနေတဆင့် သိရစော် ဖြစ်ပါရေ။ နရိန္ဒြာက စုံစမ်းသိရှိချက်အရ ကျောင်းဖို့ကျေးရွာက သေဆုံးရေ လူတိအထဲမှာ အမျိုးသားတစ်ယောက်၊ အမျိုးသမီးချေ ငါးယောက်နန့် နောက်ထပ်တစ်ယောက်တို့ ဖြစ်ခဲ့ပါရေ။ ဒဏ်ရာရလဟာရေ လူတိအထဲမှာ အမျိုးသမီးနှစ်ယောက်၊ အမျိုးသားငါးယောက်နန့် အချေတိလည်း ပါဝင်ရေလို့ ဒေသခံတစ်ယောက်က နရိန္ဒြာကို ပြောပါရေ။ မြန်မာအကြမ်းဖက်လေတပ်က ကျောက်တော်မြို့နယ်က နေရာသုံးခုကို ဒေနီႉ မိုးထ 10 နာရီ 40 မိနစ်ကနေ 10 နာရီ 45 မိနစ်ကြားမှာ တပြိုင်တည်း ဗုံးလာကြဲခရေလို့ ဒေသခံတိက ပြောပါရေ။ ဗုံးကြဲခံရရေ နေရာတိကရောခါ ကန်စောက်ရွာအနား၊ နန်းတရွာအနားနန့် ပြောင်းဆစ်ရွာဖက်တို့ ဖြစ်ကေလို့ မျက်မြင်ဒေသခံ အမျိုးသမီးတစ်ယောက်က နရိန္ဒြာကို ပြောပါရေ။ လက်ရှိမှာ ကျောင်းဖို့ကျေးရွာက ထိခိုက်သေဆုံးရေ လူစာရင်းရာ ထွက်လာပြီးကေ ကျန်ရေနေရာတိက အခြေအနေတိကိုရောခါ မသိရသေးပါ။ နောက်သတင်းတစ်ပုဒ်ကရောခါ ကျောက်ဖြူမြို့နယ်မှာ အကြမ်းဖက်စစ်တပ်က အရပ်သားတိ နေထိုင်လို့မရအောင် လက်နက်မျိုးစုံနန့် ပိုက်ခက်နီရေအတွက်နန့် ပိတ်မိနီရေ လူတိကို အာရက္ခတပ်တော် AA က ကယ်ထုတ်နီရရေလို့ သတင်းရရှိပါရေ။ ကျောက်ဖြူမြို့နယ်က တိုက်ပွဲနန့် မသက်ဆိုင်ရေ အရပ်သားဒေသခံတိ နေထိုင်ရေ ကျေးရွာတိကို အကြမ်းဖက်စစ်တပ်က ကြည်း၊ ရေ၊ လေနန့် နီတိုင်းစွယ်ပိုင် ပိုက်ခက်လို့ရှိရေအတွက်နန့် ဒေသခံတိ အသက်လုလု ထွက်ပြေးနီရပြီးကေ ပိတ်မိနီရေ လူတိကို AA က ကယ်ထုတ်ပီးနီရရေလို့ စစ်ရေးသတင်းအမိုက် တစ်ယောက်က နရိန္ဒြာကို ပြောပါရေ။ အကြမ်းဖက်စစ်တပ်က နေဗီတိ၊ ဒရုန်းတိနန့် တောက်လျှောက် ပိုက်ခက်နီရေအတွက်နန့် ဒေသခံတိလည်း အဝတ်တစ်ထည်ကိုယ်တစ်ခုနန့် ထွက်ပြေးနီကြရပြီးကေ ထွက်မပြေးနိုင်ရေ သက်ကြီးရွယ်အိုတိနန့် အချေတိကို အာရက္ခတပ်တော်က ထမ်းပြီးကေ ကယ်ထုတ်နီရရေလို့ သူက ပြောပါရေ။ အကြမ်းဖက်စစ်တပ်က ကျောက်ဖြူ-ရန်ကုန်ကားလမ်းက ဝဏ္ဏရွှေ၊ ကျောက်ပြောင်၊ ငအုံနန့် ကျောက်ကလေး စရေ ကျေးရွာတိနန့် အနီးနားဝန်းကျင်က ရွာတိဖြစ်တေ လိပ်တောင်၊ ရေနံတွင်း၊ အင်းတိုင်ကြီး၊ သဖန်းချောင်း၊ ချောင်းမြောင်း၊ ဂန့်ဂေါ်၊ ငလုံးစု၊ ကျောက်ရွှေ၊ ကျောင်းခိုချောင်း၊ နနွမ်းတိန်၊ ငပုရွှေ၊ ကြက်တိန်၊ မော်ကြီး၊ ကျောင်းတောင်၊ ဝတော အစရှိရေ ပတ်ဝန်းကျင်တိကို အဓိကထားပြီးကေ နေဗီတိထက်ကနေ လက်နက်တိ၊ ဒရုန်းတိ ပိုက်ခက်နီရေလို့ ဒေသခံတိက ပြောပါရေ။ ကျောက်ဖြူ မင်းပြွန်၊ ကျောက်ဖြူ ရမ်းဗြဲ၊ ကျောက်ဖြူ မအီဇင်ချောင်း တစ်လျှောက်က ရွာတိ၊ ဂုံးချွိန်တိုက်နယ်က ကျေးရွာတိ၊ သစ်ပုတ်တောင်တိုက်နယ်က ရွာတိ တစ်နယ်လုံးနီးပါး စစ်ဘေးရှောင်နီကြရစော် ဖြစ်ပါရေ။ ကျောက်ဖြူမြို့နယ်အတွင်း လတ်တလော ဖြစ်ပွားနီရေ တိုက်ပွဲတိကြောင့် ကျေးရွာ 17 ရွာက ဒေသခံ 2000 ကျော်လည်း အရေးပေါ် စစ်ဘေးရှောင်နီကြရရေလို့ Triple T အဖွဲ့က ထုတ်ပြန်ထားပါရေ။ စစ်ဘေးရှောင်တိမှာ နေဖို့နေရာတိ၊ အမိုးအကာတိလည်း လိုအပ်နီပြီးကေ စားဖို့သောက်ဖို့အတွက်လည်း အရေးပေါ် လိုအပ်နီရေလို့ စစ်ဘေးရှောင်တိအရေးကို ကူညီပီးနီရေ အမျိုးသမီးတစ်ယောက်က နရိန္ဒြာကို ပြောပါရေ။ လက်ရှိ ကျောက်ဖြူမြို့နယ်က သိုင်းချောင်းရွာနားမှာ တိုက်ပွဲပြင်းထန်လို့ရှိပြီးကေ အကြမ်းဖက်စစ်တပ်က သိုင်းချောင်းအပြင် မင်းပြွန်မှာ တပ်စွဲထားရေ နေရာတိ၊ ဓညဝတီ ရေတပ်ဌာနချုပ်က လက်နက်ကြီး၊ ဓညဝတီ ရေတပ်ဌာနချုပ် ရေလက်ကြားကနေဗီ၊ ကျောက်ဖြူ မာန်အောင် ရေလက်ကြားကနေဗီ၊ ဒရုန်း၊ ဂျက်ဖိုက်တာ မျိုးစုံနန့် အရပ်သားပြည်သူတိ နေထိုင်ရေ ကျေးရွာတိကို ပိုက်ခက်လို့ရှိရေလို့ ဒေသခံတိက ပြောခဲ့ပါရေ။ ရန် သတင်းတပုဒ်ကတော့ခါ အင်းပတန်း ရိုးလမ်းအနားက နရိတ်ကန် လီခေါင်းရန် ကာကွယ်ရေးစခန်းကို စစ်အုပ်စုက လေးရတ် ဆက်တိုက် ခဲယမ်းနန့် စားနပ်ရိက္ခာတိကို လေထီးနန့် လာလို့ ချပီးခါစော်မှာ တချို့ပစ္စည်းအထုပ်တိကို အာရက္ခတပ်တော် AA က သိမ်းဆည်းရမိခါရေလို့ သတင်းရရှိပါရေ။ အကြမ်းဖက်စစ်တပ်စော် ပဇီရော် လမ်းဟောင်းဖက်က အကျအဆုံးများကေလေ ထပ်လို့ ထိုးစစ်ဆင်လာရေအတော်နန့် AA နန့် တော်လှန်ရေးတပ်ဖွဲ့တိက ပိတ်ဆို့တိုက်ခိုက်နီရေလို့ သိရပါရေ။ ယွန်အတော်နန့် နှစ်ဖက်တိုက်ပွဲတိ ဆက်လို့ ပြင်းထန်နီရေပိုင် တဖက်မှာလေ လက်နက်ခဲယမ်းနန့် ရိက္ခာထုပ်တိကို အဆက်မပြတ် နရိတ်ကန်စခန်းကို ချပီးနီရေလို့ သတင်းရင်းမြစ်တယောက်က ပြောပါရေ။ ပစ္စည်းတိကို လေယာဉ်ထက်က လေထီးနန့် နရိတ်ကန်ကို ချလို့ မပြီးခင်မှာ ဂျက်တိုက်လေယာဉ်တိနန့် နရိတ်ကန်စခန်း ပတ်ဝန်းကျင်ကို ပျံဝဲ ပတ်ခတ်ပြီးခါမှ အထုပ်တိကို လေထီးနန့် ချပီးခါရေလို့ သူက ပြောပါရေ။ Y-8 လေယာဉ်အမျိုးအစားနန့် နိုဝင်ဘာလ 23 ရက်နေ့ကနေ 26 ရက်နေ့အထိ လေးရတ် ဆက်တိုက် ခဲယမ်းနန့် စားနပ်ရိက္ခာထုပ်တိကို လာလို့ ချပီးခါရေလို့ တခြားဒေသတွင်း စစ်ရေးသတင်းရင်းမြစ် တခုကလေ ပြောပါရေ။ ယွန်ပိုင် ချပီးစော်မှာ လေတိုက်နှုန်းနန့် လေကြောင်း အပြောင်းအလဲတိကြောင့် တချို့စော် စခန်းထဲကို ကျရောက်ခါရေပိုင် တချို့အထုပ်တိစော် ကြားနယ်မြေနန့် အာရက္ခတပ်တော် နေရာယူထားရေ နယ်မြေတိကို ကျရောက်ခါရေလို့ သူက ပြောပါရေ။ နရိတ်ကန်မှာ ဗျူဟာမှူး အဆင့်ရှိရေ လူတယောက် လက်ရှိအချိန်ထိ ထိုင်နီပြီးကေ အင်အား 200 ကျော်လောက် ရှိနီနိုင်သေးရေလို့ ခန့်မှန်းထားရေလို့ သူက ပြောဆိုပါရေ။ နရိတ်ကန်စခန်းကို စစ်ကူ ပို့ဖို့အတွက် ဂုတ်ကရိနန့် ပဇီဖက်က တက်လာရေ စစ်ကြောင်း နှစ်ကြောင်းကို AA က နေ့တိုင်းစော်ရေပိုင် တိုက်ခိုက်နီရေအတော်နန့် တိုက်ပွဲတိ ဆက်လို့ ဖြစ်နီတုံးလို့ ဆိုပါရေ။ ယွန်ပိုင် AA က တိုက်ခိုက်နီစော်ကြောင့် စစ်အုပ်စု စစ်ကြောင်းတိစော် အနားမရဘဲ ဆုတ်လိုက်တပ်လိုက်နန့် အင်းပတန်းလမ်းတလျှောက်မှာ စစ်ရေးလှုပ်ရှားမှုတိကို ပြုလုပ်နီရပြီးကေ လေယာဉ်တိကလေ ကျေးရွာတိပါမကျန် မကြာမကြာ စော်ရေပိုင် ဗုံးကြဲတိုက်ခိုက်စော်တိကို ပြုလုပ်နီရေလို့ သိရပါရေ။ နောက်သတင်းတပုဒ်ကတော့ခါ စစ်တွေမြို့ အခြေစိုက် အကြမ်းဖက်စစ်တပ်က လက်နက်ကြီးကျည်နန့် လှမ်းပစ်ခါရေအတော်နန့် ရသေ့တောင်မြို့နယ်က ဒေသခံ အမျိုးသမီးတယောက် ဒဏ်ရာ ရလဟာရေလို့ သိရပါရေ။ ဒဏ်ရာ ရလဟာရေ အမျိုးသမီးကတော့ခါ ရသေ့တောင်မြို့နယ် မဇေကျွန်း ညောင်ပင်လယ် ကျေးရွာက အသက် 60 အရွယ် ဒေါ်ဦးမစိန် ဖြစ်ကေလို့ သိရပါရေ။ နိုဝင်ဘာလ 26 ရက်နေ့က စစ်တွေ အခြေစိုက် အကြမ်းဖက်စစ်တပ်၏ တပ်ရင်းတခုက မဇေကျွန်းဖက်ကို လက်နက်ကြီး အလုံးရေ 20 ထက်မနည်း ပစ်ခတ်ခါပြီးကေ ယွန်ထဲက တလုံးစော် ညောင်ပင်လယ် ကျေးရွာ လယ်ကွင်းပြင်တခုမှာ ကျရောက်ပေါက်ကွဲခါရေလို့ GEM သတင်းမှာ ဖော်ပြထားပါရေ။ ယွန်ပိုင် ပေါက်ကွဲခါရေအတော်နန့် လယ်ကွင်းမှာ စပါးရိတ်နီရေ ဒေါ်ဦးမစိန်၏ ခေါင်းနန့် ခန္ဓာအနှံ့မှာ ဒဏ်ရာတိ ရလဟာရေအတော်နန့် အရေးပေါ် ဆေးကုသမှု ခံယူလို့ရှိရေလို့ သိရပါရေ။ ရသေ့တောင်မြို့နယ်တခုလုံးကို အာရက္ခတပ်တော် AA က ပြီးခါရေ 2024 ခုနှစ် မတ်လ 17 ရက်နေ့ကခါ အပြီးသတ် သိမ်းပိုက်ထားစော် ဖြစ်ပါရေ။ ယွန်နောက်ပိုင်းမှာ ရသေ့တောင်မြို့နယ်အတွင်း တိုက်ပွဲ တစုံတရာ မရှိဘဲ ဖြစ်ကေလေ လူနေမြို့ရွာတိကို အကြမ်းဖက်စစ်တပ်က လေကြောင်းအပြင် ရေကြောင်းနန့် စစ်တွေ အခြေစိုက် တပ်ရင်းတိကလေ လက်နက်ကြီးကျည်တိနန့် ပစ်ခတ်တိုက်ခိုက်လို့ရှိရေလို့ ဒေသခံတိက ပြောပါရေ။ ရန်သတင်းတပုဒ်ကတော့ခါ အာရက္ခတပ်တော် AA နန့် ဆက်စပ်တေလို့ ဆိုပနာ် စစ်တွေ အကျဉ်းထောင်ထဲမှာ ထောင်ချခံခါရရေ နိုင်ငံရေးအကျဉ်းသား အမျိုးသားတယောက်စော် လွတ်ရ စစ်လို့ ပြန်လွတ်လာကေလေ ထောင်ပို့ဝမှာ ပြန်လို့ ဖမ်းဆီးခံလိုက်ရရေလို့ သိရပါရေ။ လွတ်ရ စစ်လို့ ပြန်လွတ်လာပြီးရေနောက် ထောင်ပို့ဝမှာ ပြန်လို့ ဖမ်းဆီးခံလိုက်ရရေ လူကတော့ခါ စစ်တွေမြို့ ရဂီတဝေကောက အသက် 40 အရွယ် ဦးပြည့်ဖြိုးအောင် ဖြစ်ပါရေ။ သူ့ကို အကြမ်းဖက်စစ်တပ်က နိုဝင်ဘာလ 25 ရက်နေ့ကခါ လွတ်ရ စစ်လို့ စစ်တွေထောင်က ပြန်လို့ လွတ်ပြီးခါကေလေ ထောင်ပို့ဝမှာ ပြန်လို့ ဖမ်းဆီးလိုက်ရေလို့ ဒေသခံအမျိုးသားတယောက်က နရိန်ဇရာ ပြောပါရေ။ ဦး ပြည့်ဖြိုးအောင်ကို နောက်ထပ်အမှုတခု ဖွင့်ပနာ် ထောင်ဒဏ် 10 နှစ်အထိ ချမှတ်လိုက်တေလို့ ဒေသခံတိက ပြောဆိုနီရေအတော်နန့် နရိန်ဇရာ အနေနန့် အသေးစိတ်ကို စုံစမ်းနီတုန်း ဖြစ်ပါရေ။ သူစော် AA နန့် အဆက်အသွယ် ရှိရေလို့ ဆိုပနာ် အကြမ်းဖက်စစ်တပ်ဘက်မှ ဖမ်းဆီးခံခါရပြီးကေ ပုဒ်မ 505 (က) နန့် အမှုဖွင့်ခံခါရပနာ် ထောင်ဒဏ် 3 နှစ် ချမှတ်ခံခါရစော် ဖြစ်တေလို့ သိရပါရေ။ စစ်ကော်မရှင်က 505 (က) နန့် ဖမ်းဆီး ထောင်ချခံထားရရေ လူ အမှုဖွင့် တရားစွဲခံထားရရေ လူပေါင်း 9000 နီးပါးလောက်အထဲက တချို့ကို အမှုပိတ်ပြီးကေ တချို့ကို လွတ်ငြိမ်းခွင့်ပြုရေလို့ နိုဝင်ဘာလ 26 ရက်နေ့ကခါ ကြေညာခါပါရေ။ ပြီးခါရေ ဇူလိုင်လ 11 ရက်နေ့ကခါလေ ဧရာဝတီတိုင်း ပုသိမ်အကျဉ်းထောင်ထဲက လွယ်ရပ် စီးလို့ ပြန်လွတ်လာရေ ရခိုင်နိုင်ငံရေး အကျဉ်းသား အယောက် 20 လောက်ကိုလည်း ထောင်ဘဝကနေ ပြန်လည်ဖမ်းဆီးပနာ ထောင်ဒဏ် 10 နှစ်ကနေ တစ်သက်တစ်ကျွန်းအထိ ကျခံရနိုင်ရေ အကြမ်းဖက်မှုဥပဒေ ပုဒ်မ 50 (ည) နှင့် အမှုဖွင့်ထားရေလို့ သိရပါရေ။ သူတို့စော စစ်တွေအကျဉ်းထောင်ကနေ ပုသိမ်အကျဉ်းထောင်ကို 2024 ခုနှစ် အောက်တိုဘာလအတွင်းမှာ ပို့ဆောင်ခံထားရရေလူတိလို့ သိရပါရေ။ ဒေန့ၣ်တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပြီးခါစောပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာ ပြီးဆုံးခါပါပျေ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေချင်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်န့ၣ် ကိုယ်တောင်းဆိုချင်ရေ တေချင်ကို နရင်းဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။